ສຸກຂີໝັ້ນສະເໝີມັນຄືເກົ່າ. ຮອດຍາມເຊົ້າໃຫ້ໝູ່ເຈົ້າມີຄວາມສຸກ, ໃຫ້ຄວາມສຸກຫຼັ່ງເຂົ້າ, ໃຫ້ຄວາມເສົ້າຫຼັ່ງໜີ ເດີພີ່ນ້ອງເດີ. ສະບາຍດີພີ່ນ້ອງທາງຝັ່ງລາວ ແລ້ວກະສະຫວັດດີພີ່ນ້ອງທາງຝັ່ງໄທເນາະຄັບເນາະ. ມື້ນີ້ຜົມຊິພາມາເບິ່ງຊາຍແດນໄທກັບລາວທີ່ໃກ້ທີ່ສຸດ, ໃກ້ຊະນິດທີ່ແບບວ່າໂຕນຂ້າມຄອງໄປຊື່ໆກໍຮອດຄັບພີ່ນ້ອງ. ໝ່ອງນີ້ ໝ່ອງທີ່ຜົມຢືນຢູ່ນີ້ ກໍຄືຝັ່ງປະເທດໄທ, ບ້ານເໝືອງແພ້, ຕຳບົນນາແຫ້ວ, ອຳເພີນາແຫ້ວ, ຈັງຫວັດເລີຍ. ສ່ວນຝັ່ງຕົງຂ້າມນັ້ນກໍຄືປະເທດລາວ. ໝ່ອງທີ່ບັກຫຳນ້ອຍນັ້ນກຳລັງຍິງຂີປະນາວຸດຂ້າມມາຝັ່ງໄທ ເຂົາເອີ້ນວ່າ ບ້ານເໝືອງແພ້ ແຂວງໄຊຍະບູລີ ສປປ ລາວ. ບາດນີ້ພີ່ນ້ອງກໍຊິສົງໄສວ່າ ມັນຄືຊື່ຄືກັນ ແຕ່ວ່າຢູ່ກັນຄົນລະປະເທດ ເປັນຈັ່ງໃດນໍ ບາດນີ້ຄືມາງົງແທ້? ດຽວຜົມຊິມາເວົ້າສູ່ຟັງເນາະຄັບເນາະ ວ່າເລື່ອງລາວມັນເປັນມາຈັ່ງໃດ. ແຕ່ກ່ອນ, ກ່ອນປີຄຣິສຕະສັກກະລາດ 1904 ຄັນເປັນປີໄທກໍຄືປີພຸດທະສັກກະລາດ 2447 ສະໄໝນັ້ນປະເທດໄທກັບປະເທດລາວຖືກລວມເປັນປະເທດດຽວກັນ ແລ້ວສອງໝູ່ບ້ານນີ້ກໍເປັນໝູ່ບ້ານດຽວກັນແຕ່ໃນສະໄໝອະດີດ ກ່ອນປີພຸດທະສັກກະລາດ 2447. ບາດນີ້ພໍແຕ່ຝຣັ່ງດັງຂໍ ຮູບຫຼໍ່ສູງໂປ່ງ ຈະມູກໂດ່ງຂາວຈັ້ວະ ໄດ້ມາເຂົ້າເຝົ້າໃນຫຼວງລັດຊະການທີ 5 ວ່າຊິຄືນແຜ່ນດິນຈັງຫວັດຕາດໃຫ້ປະເທດໄທ, ແຕ່ມີຂໍ້ແມ້ວ່າ ປະເທດໄທ ຕ້ອງຍົກດິນແດນຝັ່ງຊ້າຍຂອງແມ່ນ້ຳໂຂງກັບແມ່ນ້ຳເຫືອງ ແລະ ຂະເໝນບາງສ່ວນໃຫ້ກັບຝຣັ່ງເສດ. ຄັນບໍ່ໃຫ້ຕາມທີ່ຂໍ, ກອງທັບຝຣັ່ງເສດຈາເວົ້າວ່າຊິໃຊ້ກຳລັງເຂົ້າໂຈມຕີ, ຊຶ່ງໃນຂະນະນັ້ນ ເຮືອປືນໄຟຂອງຝຣັ່ງເສດກໍເຂົ້າຈ່ອພະນະຄອນແລ້ວ. ສຸດທ້າຍ ປະເທດໄທກໍເລີຍຕ້ອງຍອມເສຍດິນແດນໃຫ້ກັບຝຣັ່ງເສດເປັນເທື່ອທີ 14. ເຂົາເອີ້ນເຫດການເທື່ອນີ້ວ່າ ວິກິດຕະການ ລສ 112. ສຸດທ້າຍ ປະເທດໄທກັບປະເທດລາວກໍຂາດກັນຕັ້ງແຕ່ບັດນັ້ນເປັນຕົ້ນມາ. ແຕ່ສາຍໃຍຄວາມສຳພັນ, ຄວາມຮັກແພງ ຕັດກັນບໍ່ຂາດ, ເພາະວ່າບ້ານເໝືອງແພ້ ເທິງສອງຝັ່ງນີ້ ເພິ່ນກໍເປັນຍາດພີ່ນ້ອງກັນ, ຊິຂ້າມໄປມາຫາສູ່ກັນໄດ້ສະເພາະວັນພະເທົ່ານັ້ນ. ແລ້ວແມ່ນ້ຳທີ່ທຸກຄົນເຫັນຕອນນີ້ ມັນບໍ່ໄດ້ເປັນແມ່ນ້ຳໂຂງເດີ້ຄັບ, ເຂົາເອີ້ນວ່າແມ່ນ້ຳເຫືອງ. 1 ເດືອນຊິຂ້າມໄປຫາກັນໄດ້ແຄ່ສີ່ເທື່ອເທົ່ານັ້ນ. ຜູ້ໃດຢາກມາທ່ຽວກໍລອງມາເບິ່ງເດີ້ຄັບ, ຈັບ GPS ມາໂລດ, ມັນຄືຊິບໍ່ພາເຂົ້າປ່າອ້ອຍດອກຕິ. ບ້ານເໝືອງແພ້ ອຳເພີນາແຫ້ວ ຈັງຫວັດເລີຍ ວ່າຈັ່ງຊີ້. ສຸດທ້າຍນີ້ ຜູ້ຂ້າຊິຂໍລາໄປກ່ອນເດີ້. ສະຫວັດດີຄັບ.